ܫܠܡܐ ܠܘܟܘܢ، ܐܢܐ ܡܠܦܢܐ ܝܘܢ، ܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ ܚܕܥܣܪܝܐ، ܝܘܠܦܢܝܐ. ܕܪܫܐ ܕܥܒܪܝ ܕܪܝܫܐ ܝܘܚ ܒܘܬ ܐܝܟܢܘܬܐ ܕܗܘܦܐ ܘܕܝܠܝܬ̈ܐ ܕܗܘܦܐ ܘܕܐܟܝ ܐܢܐ ܗܘܦܐ ܕܐܝܬܠܢ ܓܘ ܟܝܢܐ ܦܝܫܝ ܩܪܝܦܐ ܗܘܦܐ ܛܘܦܣܢܝܐ. ܠܙܡ ܠܚܡܝ ܗܘܘ ܠܗ ܚܕܟܡܐ ܬܚܫܒܝܬ̈ܐ. ܘܕܐܟܝ ܦܠܡ ܗܘܦܐ ܕܐܝܬܠܢ ܡܢ ܕܘܒܪܐ ܕܗܘܦܐ ܛܘܦܣܢܝܐ، ܐܦ ܐܢܝ ܫܩܝܠܐ ܝܘܚ ܗܘܐ ܓܘ ܕܪܫܐ ܕܥܒܪܝ ܚܕܟܡܐ ܫܪ̈ܛܐ ܐܘ ܚܕܟܡܐ ܢܘܩܙ̈ܐ ܐܝܬ ܗܘܐ ܠܢ. ܕܪܫܐ ܕܐܕܝܘܡ ܕܝܠܗ ܦܣܘܩܐ ܕ4، ܣܗܡܐ ܕ2، ܝܠܗ ܒܘܬ ܡܘ؟ ܒܘܬ ܚܠܘܨܝܐ. ܚܕ ܡܢܗܪܬܐ ܙܥܘܪܬܐ ܡܨܚ ܫܩܠܚ ܠܢ ܒܘܬ ܚܠܘܨܝܐ. ܚܙܚ ܚܠܘܨܝܐ ܡܘ ܝܠܗ. ܟܐ ܛܘܦܣܐ ܐܢܐ ܐܝܬܠܝ ܚܕ ܢܦܚܐ ܐܘ ܚܕ ܒܠܘܢܐ ܡܛܛܝܬܐ، ܒܥܝܢ ܢܦܚܢܗ. ܐܝܡܢ ܢܦܚܢܗ ܐܗܐ ܒܠܘܢܐ ܡܛܛܝܬܐ، ܗܘ ܚܙܝܐ ܐܚܪܐ ܕܝܗ ܗܘܠܗ ܙܝܕܐ. ܡܘ ܝܠܗ ܥܠܬܐ ܕܝܠܗ ܙܝܕܐ ܐܚܪܐ ܕܝܗ؟ ܦܝܫܐ ܓܘܪܬܐ ܒܐܚܪܐ. ܡܘ ܝܠܗ ܣܒܒ؟ ܣܒܒ ܐܘ ܦܘܚܐ ܗܘܠܗ ܒܪܝܐ ܟܫܦܝܬ̈ܐ ܒܝܢ ܓܘܫܡܘܢܐ ܕܝܗ. ܐܢܐ ܟܫܦܝܬ̈ܐ ܗܘܠܗ ܩܝܕܐ ܚܕ ܕܪܘܢܐ ܕܐܗܐ ܒܠܘܢܐ ܡܛܛܝܬܐ، ܡܘ ܗܘܠܗ ܒܝܬܒ ܒܗ؟ ܗܘܠܗ ܒܝܬܒ ܠܗ ܓܘܪܬܐ ܒܐܚܪܐ. ܐܘ ܚܝܠܐ ܕܝܠܗ ܩܝܕܐ ܒܚܕ ܕܪܘܢܐ ܐܘ ܡܢ ܓܘܝܐ ܕܒܠܘܢܐ ܙܝܦܐ ܝܠܗ ܩܐ ܒܪܝܐ ܩܕ ܦܝܫܐ ܐܚܪܐ ܕܝܗ ܓܘܪܬܐ. ܐܗܐ ܚܝܠܐ ܡܨܚ ܩܪܚ ܠܗ ܝܠܗ ܚܠܘܨܝܐ. ܣܒܒ ܗܘܠܗ ܗܘܝܐ ܚܠܘܨܝܐ ܥܠ ܚܕ ܕܪܘܢܐ ܡܢ ܓܘܝܐ ܕܐܗܐ ܒܠܘܢܐ، ܗܘܠܗ ܡܬܚܐ ܠܗ ܒܠܘܢܐ ܕܝܢ. ܡܢ ܗܕܟ ܡܨܚ ܫܩܠܚ ܡܝܕܥܬܐ ܕܚܠܘܨܝܐ. ܐܝܡܢ ܐܬܢ ܚܠܘܨܝܐ ܡܘ ܝܠܗ؟ ܗܘܠ ܡܢܐ ܝܠܗ ܚܝܠܐ ܡܥܒܕܢܐ ܥܠ ܫܛܝܚܘܬܐ ܫܛܚܝܬܐ. ܝܠܗ ܚܝܠܐ ܬܥܒܕܐ ܐܘ ܝܠܗ ܡܥܒܕܢܐ ܥܠ ܫܛܝܚܘܬܐ ܫܛܚܝܬܐ. ܘܦܝܫ ܥܒܪܐ ܚܠܘܨܝܐ ܒܩܢܘܢܐ ܕܒܐܬܝܐ. ܚܠܘܨܝܐ ܫܘܐ ܡܘ؟ ܚܝܠܐ ܥܠ ܫܛܝܚܘܬܐ ܫܛܚܝܬܐ. ܐܝܬܠܢ ܚܝܠܐ ܥܠ ܫܛܝܚܘܬܐ ܫܛܚܝܬܐ ܝܠܗ ܚܠܘܨܝܐ. ܒܐܬܚ، ܚܕܝܘܬܐ ܕܚܝܠܐ ܠܦܠܛܘܚܣܐ ܐܘܚܕܢܝܐ SI ܝܠܗ ܡܐ؟ ܢܝܘܬܢ. ܘܦܝܫ ܪܡܙܬܐ ܒܡܘ؟ ܓܕܡܬܐ ܒ N. ܘܗܪ ܗܕܟ ܚܕܝܘܬܐ ܕܫܛܝܚܘܬܐ ܫܛܚܝܬܐ ܠܦܠܛܘܚܣܐ ܐܘܚܕܢܝܐ SI ܝܠܗ ܡܘ؟ ܝܠܗ ܣܢܬܝܡܬܪ ܡܪܒܥܐ. ܕܐܬܚ ܫܩܠܚ ܐܚܝܢܘܬܐ ܒܝܢ، ܐܘ ܡܨܚ ܩܪܚ ܠܗ ܦܚܡܬܐ، علاقة ܒܝܢ ܡܘ ܡܘ؟ ܒܝܢ ܚܠܘܨܝܐ ܘܚܝܠܐ ܘܗܪ ܗܕܟ ܚܠܘܨܝܐ ܘܫܛܝܚܘܬܐ ܫܛܚܝܬܐ. ܐܚܢܢ ܐܝܬ ܚܠܘܨܝܐ ܦܚܡ ܥܡ ܚܝܠܐ ܬܡܐܝܬ. ܚܠܘܨܝܐ ܦܚܡ ܥܡ ܚܝܠܐ ܬܡܐܝܬ. ܚܠܘܨܝܐ، ܡܢܐ ܡܐܟ ܡܪܐ؟ ܚܠܘܨܝܐ ܦܚܡ ܥܡ ܚܝܠܐ ܬܡܐܝܬ. ܝܥܢܝ ܟܡܐ ܕܝܠܗ ܙܝܕܐ ܚܝܠܐ، ܪܡܙܐ ܝܠܗ ܒܙܝܕܬܐ ܕܚܠܘܨܝܐ. ܘܟܡܐ ܕܒܨܪ ܚܝܠܐ، ܡܥܢܝܐ ܕܐܗܐ ܝܠܗ ܒܨܪ ܚܠܘܨܝܐ ܕܝܢ. ܘܗܦܟܐܝܬ، ܟܡܐ ܙܝܕ ܚܠܘܨܝܐ، ܙܝܕ ܚܝܠܐ، ܘܟܡܐ ܕܒܨܪ ܚܠܘܨܝܐ، ܗܪ ܗܕܟ ܒܨܪ ܚܝܠܐ. ܐܚܝܢܘܬܐ ܪܒܐ ܥܕܢܐ ܓܘ ܫܘܐܠܐ ܒܐܬܝܐ ܝܠܗ. ܡܐ ܝܠܗ ܐܚܝܢܘܬܐ ܒܝܢ ܚܠܘܨܝܐ ܘܚܝܠܐ؟ ܐܚܢܢ ܒܐܡܪܚ ܐܚܝܢܘܬܐ ܕܐܟܝ ܝܠܗ؟ ܐܚܝܢܘܬܐ ܬܡܝܬܐ. ܝܥܢܝ ܐܢ ܚܕ ܙܝܕ ܠܗ ܐܘ ܐܚܪܢܐ ܒܙܝܕ، ܐܢ ܚܕ ܡܢܗ ܒܨܪ ܐܘ ܐܚܪܢܐ ܝܬܢܐܝܬ ܒܨܪ. ܗܪ ܗܕܟ ܐܝܬܠܢ ܐܚܝܢܘܬܐ ܐܘ ܦܚܡܬܐ ܒܝܢ ܚܠܘܨܝܐ ܘܫܛܝܚܘܬܐ ܫܛܚܝܬܐ. ܐܝܡܢ ܕܐܬܢ ܚܙܢ ܐܚܝܢܘܬܐ ܒܝܢ ܚܠܘܨܝܐ ܘܫܛܝܚܘܬܐ ܫܛܚܝܬܐ ܝܠܗ ܐܚܝܢܘܬܐ ܗܦܟܝܬܐ. ܕܐܟܝ ܝܠܗ ܗܦܟܝܬܐ؟ ܝܥܢܝ ܟܡܐ ܕܚܕ ܡܢܗ ܙܝܕ ܠܙܡ ܐܘ ܐܚܪܢܐ ܒܨܪ. ܟܡܐ ܕܚܕ ܡܢܗ ܒܨܪ ܐܘ ܐܚܪܢܐ ܙܝܕ. ܘܐܚܢܢ ܐܝܬܚ ܟܡܐ ܕܫܛܝܚܘܬܐ ܫܛܚܝܬܐ ܒܨܪܐ، ܡܥܢܝܐ ܕܝܗ ܚܠܘܨܝܐ ܒܙܝܕ، ܘܗܪ ܗܕܟ ܗܦܟܐ ܙܐ، ܟܡܐ ܫܛܝܚܘܬܐ ܫܛܚܝܬܐ ܙܝܕܐ، ܡܥܢܝܐ ܕܝܗ ܚܠܘܨܝܐ ܒܨܪ. ܐܝ ܐܚܝܢܘܬܐ ܒܝܢ ܫܛܝܚܘܬܐ ܫܛܚܝܬܐ ܘܚܠܘܨܝܐ ܝܠܗ ܐܚܝܢܘܬܐ ܕܐܟܝ؟ ܗܦܟܝܬܐ. ܕܐܟܝ ܕܝܢܐ ܡܕܟܘܪ ܠܢ ܓܘ ܕܐܗܐ ܛܘܦܣܐ، ܚܠܘܨܝܐ ܦܚܡ ܗܦܟܐܝܬ ܥܡ ܫܛܝܚܘܬܐ ܫܛܚܝܬܐ. ܚܠܘܨܝܐ ܕܐܟܝ ܦܚܡ؟ ܗܦܟܐܝܬ ܥܡ ܫܛܝܚܘܬܐ ܫܛܚܝܬܐ، ܐܠܐ ܚܠܘܨܝܐ ܦܚܡ ܬܡܐܝܬ ܥܡ ܡܘ؟ ܥܡ ܚܝܠܐ. ܒܐܬܚ ܫܩܠܚ ܠܢ ܚܕ ܓܘܒܝܐ ܐܘ ܚܕ ܫܘܐܠܐ ܗܘܠ ܡܠܐ ܒܥܕܢܐ ܕܥܦܦܬܐ ܕܫܛܝܚܘܬܐ ܫܛܚܝܬܐ ܬܠܬܐ ܓܗ̈ܐ. ܡܐ ܡܪ ܠܢ؟ ܥܕܢܐ ܕܥܦܦܬܐ ܕܫܛܝܚܘܬܐ ܫܛܚܝܬܐ ܬܠܬܐ ܓܗ̈ܐ، ܗܘܠ ܡܪ ܠܢ ܡܐ ܓܕܫ ܠܚܠܘܨܝܐ؟ طلاب، ܡܐ ܡܕܟܘܪ ܠܝ؟ ܗܘܠ ܡܪܐ ܒܥܕܢܐ ܕܝܘܚ ܥܦܘܦܐ ܠܗ ܫܛܝܚܘܬܐ ܫܛܚܝܬܐ ܬܠܬܐ ܓܗ̈ܐ. ܡܘ ܝܘܚ ܒܝܬܒܐ ܒܫܛܝܚܘܬܐ ܫܛܚܝܬܐ؟ ܥܦܘܦܐ ܠܗ. ܟܡܐ ܓܗ̈ܐ؟ ܬܠܬܐ ܓܗ̈ܐ. ܗܘܠ ܡܪ ܠܢ ܡܐ ܓܕܫ، ܡܐ ܒܪܐ ܒܚܠܘܨܝܐ؟ ܐܢܐ ܒܬ ܐܬܢ ܡܬܢܐ ܥܠ ܒܠܝ، ܡܐ ܝܠܗ ܐܚܝܢܘܬܐ ܒܝܢ ܚܠܘܨܝܐ ܘܫܛܝܚܘܬܐ ܫܬܚܝܬܐ. ܩܡ ܗܕܝܐ ܐܡܪܢ ܚܠܘܨܝܐ ܦܚܡ ܬܡܐܝܬ ܥܡ ܚܝܠܐ، ܐܠܐ ܚܠܘܨܝܐ ܦܚܡ ܗܦܟܐܝܬ ܥܡ ܫܛܝܚܘܬܐ ܫܬܚܝܬܐ. ܗܕܟ ܕܝܢ ܡܘܕܟܪ ܠܗ ܐܠܘܟܘܢ ܠܐܟܐ. ܚܠܘܨܝܐ ܦܚܡ ܬܡܐܝܬ ܥܡ ܚܝܠܐ، ܐܠܐ ܚܠܘܨܝܐ ܦܚܡ ܗܦܟܐܝܬ ܥܡ ܫܛܝܚܘܬܐ ܫܬܚܝܬܐ. ܗܘܠ ܒܐܡܪܐ ܐܢܐ ܗܘܢ ܥܦܘܦ ܠܗ ܫܛܝܚܘܬܐ ܫܬܚܝܬܐ ܬܠܬܐ ܓܗ̈ܐ، ܬܠܬܐ ܕܘܡܝ̈ܐ ܡܨܚ ܩܪܚ ܠܗ. ܡܘܢܒܝܬܐ، ܗܘܢ ܥܦܘܦ ܠܗ ܫܛܝܚܘܬܐ ܫܬܚܝܬܐ ܬܠܬܐ ܕܘܡܝ̈ܐ ܐܘ ܬܠܬܐ ܓܗ̈ܐ، ܡܠ ܒܪܝܐ ܒܚܠܘܨܝܐ. ܐܢܐ ܝܕܥܢ ܐܚܝܢܘܬܐ ܒܝܢ ܚܠܘܨܝܐ ܘܫܛܝܚܘܬܐ ܫܬܚܝܬܐ. ܡܘܕܝ ܐܚܝܢܘܬܐ ܝܠܗ؟ ܐܚܝܢܘܬܐ ܗܦܟܝܬܐ. ܐܝܡܢ ܚܕ ܡܢܝܗܝ ܗܘܠܗ ܥܦܘܦܐ، ܟܡܐ ܝܠܗ ܥܦܘܦܐ، ܠܐܙܡ ܗܘ ܐܚܪܢܐ ܒܨܪ نفس ܥܦܦܬܐ ܕܗܘ ܐܚܪܢܐ. ܒܬ ܐܬܚ ܓܘܒܝܐ ܕܝܢ ܗܘܠ ܡܠܢ، ܐܠܦ ܒܙܝܕܐ ܬܠܬܐ ܓܗ̈ܐ، ܒܝܬ ܒܨܪܐ ܬܠܬܐ ܓܗ̈ܐ، ܓܡܠ ܐܘ C ܠܐ ܫܚܠܦܐ، D ܗܘܠ ܡܠܢ ܟܠܗ ܝܠܗ ܦܘܕܐ، ܟܠܗ ܝܠܗ ܚܠܛܐ. ܒܬ ܐܬܢ ܬܚܡܢܢ، ܫܛܝܚܘܬܐ ܫܬܚܝܬܐ ܗܘܠܗ ܙܝܕܐ ܬܠܬܐ ܓܗ̈ܐ، ܒܚܠܐ ܚܠܘܨܝܐ ܡܐ ܒܪܐ ܒܗ؟ ܒܨܪ ܬܠܬܐ ܓܗ̈ܐ. ܩܡܘ؟ ܣܒܒ ܐܚܝܢܘܬܐ ܒܝܢ ܚܠܘܨܝܐ ܘܫܛܝܚܘܬܐ ܫܬܚܝܬܐ ܝܠܗ ܘܕܐܟܝ؟ ܐܚܝܢܘܬܐ ܗܦܟܝܬܐ. ܒܬ ܐܬܚ ܐܝܢܝ ܓܘܒܝܐ ܝܠܗ ܕܪܣ؟ ܓܘܒܝܐ ܕB، ܣܒܒ ܗܘܠ ܡܠܢ ܒܨܪܐ ܒܬܠܬܐ ܓܗ̈ܐ. ܚܠܘܨܝܐ ܒܨܪ ܟܡܐ ܓܗ̈ܐ؟ ܬܠܬܐ ܓܗ̈ܐ. ܗܕܟܐ ܐܝܬ ܫܘܐܠܐ ممكن ܐܬܝ ܠܢ، ܘܒܣ ܐܢܫܐ ܬܚܡܢ ܒܝܗ، ܦܠܛܐ ܕܝܗ ܐܘ جواب ܕܝܗ ܡܨܐ ܫܪܐ ܠܗ. ܐܝܐ ܟܪܝܘܬܐ ܒܘܬ ܚܠܘܨܝܐ، ܩܕ ܦܪܡܐ ܚܠܘܨܝܐ ܡܘ ܝܠܗ. ܒܬ ܐܬܚ ܡܘܫܚܐ ܕܚܠܘܨܝܐ ܛܠܒ. ܚܙܐ ܐܝܢܝ ܡܫܝܚܐ، ܕܐܟܝ ܒܡܘܕܝ ܡܘܫܚܐ ܦܐܫ ܡܫܝܚܐ ܚܠܘܨܝܐ، ܘܐܝܢܝ ܝܠܗ ܟܫܝܦܐ ܠܗ ܗܘ ܬܘܩܢܐ ܕܦܐܫ ܡܘܦܠܚܐ ܩܐ ܡܫܚܬܐ ܕܚܠܘܨܝܐ. ممكن ܒ100 ܫܢ̈ܐ ܝܕܘܥ̈ܐ ܦܝܙܝܩܝ̈ܐ ܐܘ ܟܝܡܝܝ̈ܐ ܕܪܝܫܐ ܝܢܐ ܥܠ ܚܕ ܡܘܫܚܐ ܩܐ ܡܫܚܬܐ ܕܚܠܘܨܝܐ ܐܪܥܝܐ. ܩܐ ܡܫܚܬܐ ܕܡܘܕܝ؟ ܚܠܘܨܝܐ ܐܪܥܝܐ. ܬܦܝܩܐ ܝܢܐ ܒܐܗܐ ܬܘܩܢܐ ܘܡܘܦܠܚܐ ܠܗ ܗܘ ܬܘܩܢܐ ܕܦܐܫ ܡܘܦܠܚܐ ܩܐ ܡܫܚܬܐ ܕܚܠܘܨܝܐ ܐܪܥܝܐ، ܦܐܫ ܩܪܝܐ ܒܫܡܐ ܕܡܘܕܝ؟ ܒܪܘܡܝܬܪ. ܦܐܫ ܩܪܝܐ ܒܡܘ ܫܡܐ؟ ܒܪܘܡܝܬܪ. ܒܪܘܡܝܬܪ ܡܐ ܝܠܗ؟ ܗܘܠ ܡܠܢ ܝܠܗ ܬܘܩܢܐ ܦܐܫ ܡܘܦܠܚܐ ܩܐ ܡܫܚܬܐ ܕܚܠܘܨܝܐ ܐܪܥܝܐ. ܝܠܗ ܡܘ؟ ܬܘܩܢܐ ܦܐܫ ܡܘܦܠܚܐ ܩܐ ܡܫܚܬܐ ܕܚܠܘܨܝܐ ܐܪܥܝܐ، ܐܝܬ ܓܘ ܟܬܒܐ ܡܝܕܥܬܐ ܕܝܗ. ܒܬ ܐܬܚ ܛܠܒ، ܕܐܟܝ ܦܝܫ ܠܗ ܟܫܝܦܐ ܠܗ ܐܗܐ ܬܘܩܢܐ ܘܐܝܢܝ ܦܝܫ ܠܗ ܟܫܝܦܐ ܠܗ؟ ܦܝܫ ܠܗ ܟܫܝܦܐ ܠܗ ܚܕ ܝܕܘܥܐ ܐܝܛܠܝܐ ܝܗܘܐ Evangelista Torricelli. ܕܐܟܝ ܦܝܫ ܠܗ ܟܫܝܦܐ ܠܗ؟ ܚܕ ܡܢܗܪܬܐ ܟܪܝܬܐ ܒܘܬ ܐܗܐ ܡܢܕܝ. ܐܬܚ ܕܐܟܝ ܦܝܫ ܠܗ ܟܫܝܦܐ ܠܗ؟ ܦܝܫ ܠܗ ܡܬܝܐ ܚܕ ܐܒܘܒܐ ܝܘܪܟܐ، ܐܗܐ ܐܒܘܒܐ ܝܗܘܐ ܟܡܐ، ܡܨܚ ܐܡܪܚ ܝܘܪܟܐ ܕܐܗܐ ܐܒܘܒܐ ܝܗܘܐ 1 ܡܬܪܐ، ܐܘ ܡܨܚ ܐܡܪܚ ܠܗ 1000 ܡܝܠܝܡܬܪ. تمام. ܦܝܫ ܠܗ ܡܠܝܐ ܠܗ ܐܘܗܐ ܐܒܘܒܐ ܒܙܝܒܩ. ܦܝܫ ܠܗ ܡܬܝܐ ܚܕ ܐܡܢܐ ܐܚܪܬܐ ܐܝܟ ܐܘ ܐܒܘܒܐ. ܚܙܝܬܘܢ؟ ܦܝܫ ܠܗ ܡܠܝܐ ܠܗ ܒܡܘ؟ ܙܝܒܩ. ܦܝܫ ܠܗ ܡܬܠܗ ܣܒܥܐ ܥܠ ܦܘܡܐ ܕܐܗܐ ܐܒܘܒܐ، ܩܕ ܡܘ؟ ܠܐ ܥܒܪ ܘܦܠܛ ܦܘܚܐ. ܦܘܚܐ ܕܐܝܬ ܠܢ ܓܘ ܐܪ، ܠܐ ܥܒܪ ܓܘ ܕܐܗܐ ܙܝܒܩ. ܐܢ ܥܒܪ ܓܘ ܕܐܗܐ ܙܝܒܩ، ܐܗܐ ܢܣܝܘܢܐ ܝܠܗ ܚܠܛܐ، ܐܗܐ تجربة ܕܝܗ ܒܗܘܐ ܚܠܛܐ، ܠܐ ܚܫܒܢ ܠܗ ܚܠܘܨܝܐ ܕܐܪ. ܦܝܫ ܠܗ ܡܬܠܗ ܐܝܬܐ ܕܝܪ ܥܠ ܐܗܐ ܐܒܘܒܐ ܕܠܐ ܥܒܪ ܦܘܚܐ، ܘܦܝܫ ܠܗ ܡܬܝܐ ܚܕ ܐܡܢܐ ܐܚܪܢܐ. ܦܝܫ ܠܗ ܡܠܝܐ ܠܗ ܗܪ ܡܢ ܙܝܒܩ. تمام. ܘܐܡܬܐ ܠܗ ܬܚܬܝܐ ܠܓܘܬܐ ܕܝܗܘܐ ܦܘܡܐ ܕܝܗ ܦܬܝܚܐ ܓܘ ܕܐܗܐ ܐܡܢܐ، ܘܡܫܩܠ ܠܗ ܐܝܕܐ ܕܝܗ ܒܫܪܛ ܠܐ ܥܒܪ ܦܘܚܐ ܓܘ ܕܐܗܐ ܐܒܘܒܐ. ܚܙܐ ܠܢ ܐܗܐ ܐܒܘܒܐ ܡܢ ܙܝܒܩ ܗܘܠܗ ܨܠܝܐ ܓܒ ܚܕ ܢܘܩܙܬܐ، ܐܡܝܢܐܝܬ ܗܘܠܗ ܟܠܝܐ. ܡܘ ܥܒܕ ܠܗ ܗܘ ܬܘܪܫܠܝ؟ ܐܡܝܪܗ ممكن ܫܪܛ، ممكن ܕܝܠܗ ܗܘܝܐ ܐܗܐ ܢܘܩܙܐ، ܓܒ ܕܐܗܐ ܢܘܩܙܐ ܘܟܠܝܐ، ܝܥܢܝ ܓܒ ܟܡܐ؟ 760 ܡܝܠܝܡܬܪ، ܐܘ ܡܨܚ ܩܪܚ ܠܗ 0.76 ܡܬܪ. ܓܒ ܕܐܗܐ ܢܘܩܙܬܐ ܗܘܠܗ ܟܠܝܐ، ܗܘܠܗ ܒܐܡܪܐ ܡܘ ܥܒܕ ܠܗ؟ ܐܡܝܪܗ ممكن ܝܠܗ ܣܒܒ ܕܝܠܗ ܗܘܝܐ ܐܗܐ ܡܢܕܝ، ܐܗܐ ܐܒܘܒܐ ܕܝܠܗ ܝܘܪܟܐ ܕܝܗ 1 ܡܬܪ، ܐܘ ܐܗܐ ܐܡܢܐ ܕܝܠܗ ܙܝܒܩ ܓܘܐ ܕܝܗ. ܡܘ ܥܒܕ ܠܗ؟ ܡܬܐ ܠܗ ܐܡܢܐ ܒܘܫ ܓܘܪܐ، ܘܗܪ ܗܕܟ ܐܒܘܒܐ ܒܘܫ ܝܪܝܟܐ، ܘܡܘܦܠܚ ܠܗ نفس ܕعملية، نفس ܕܢܣܝܘܢܐ، نفس ܕܬܚܡܢܬܐ ܗܘܐ ܠܗ، ܟܠܝܐ ܝܗܘܐ ܓܒ ܚܕ ܢܘܩܙܬܐ، ܘܢܘܩܙܬܐ ܝܗܘܐ ܟܡܐ؟ 760 ܡܝܠܝܡܬܪ، ܐܘ ܡܨܚ ܩܪܚ ܠܗ 760، 0.76 ܡܬܪ. ܡܘ ܝܗܘܐ ܣܒܒ ܟܠܝܬܐ ܕܐܗܐ ܐܒܘܒܐ ܐܘ ܙܒܚ ܕܝܗܘܐ ܓܘ ܕܐܗܐ ܒܘܒܐ ܓܒ ܕܐܗܐ ܢܩܘܣܬܐ. طلاب، ܐܚܢܝ ܐܘܐ ܝܠܗ ܓܘܫܡܐ ܐܝܬ ܠܗ ܚܠܘܨܝܐ. ܡܘ ܝܠܗ ܒܪܝܐ ܒܐܗܐ ܚܠܘܨܝܐ ܕܙܒܚ ܘܠܐ ܙܝܦ ܠܗ ܙܒܚ ܚܠܘܨܝܐ ܘܠܐ ܙܝܦ ܠܗ ܙܒܚ ܨܠܐ ܟܘܦܐ. ܘܐܚܢܝ ܒܪܝܐ ܐܝܬ ܠܢ ܚܠܘܨܝܐ ܕܐܪ. ܚܠܘܨܝܐ ܕܐܪ ܗܘܠܗ ܟܫܦܐ ܠܐܗܐ ܙܒܚ ܕܝܠܗ ܓܘ ܕܐܗܐ ܡܐܢܐ، ܙܝܦ ܠܗ ܐܗܐ ܙܒܚ ܕܐܣܩ ܓܘ ܐܒܘܒܐ. ܡܐܟܐ ܚܠܘܨܝܐ ܕܙܒܚ، ܡܢ ܕܐܟܐ ܚܠܘܨܝܐ ܕܐܪ، ܡܐ ܝܠܗ ܗܘܝܐ؟ ܗܘܠܗ ܡܝܓܘܬܐ ܙܝܦܐ، ܡܝܓܘܬܐ ܐܚܪܬܐ ܨܠܝܐ، ܗܘܠܗ ܟܠܝܐ ܓܒ ܚܕ ܢܩܘܣܬܐ. ܓܒ ܕܘ ܢܩܘܣܬܐ ܗܘܠܗ ܡܝܕܘܠܢ ܐܘܐ ܬܘܪܫܠܝ، ܣܒܒ ܚܠܘܨܝܐ ܕܐܪ ܝܠܗ ܓܒ ܟܡܐ؟ 760 ܡܠܝܡܬܪ. ܡܢ ܗܕܟ ܡܘܦܠܚ ܠܗ، ܐܡ ܩܪܝ ܠܗ 760 ܡܠܝܡܬܪ ܙܒܩ ܠܦܘܬ ܥܡܠܝܬܐ ܕܡܦܠܚܬܐ ܕܡܘ؟ ܙܒܩ. ܕܐܬܚ ܠܐܟܐ ܚܕ ܡܝܕܥܬܐ، ممكن مثلاً ܕܐܟܝ ܕܝܠܗ ܡܕܟܘܪ ܠܢ ܓܘ ܩܕܡ ܕܝܗ، ܗܘܠ ܡܠ ܐܝܡܐ ܡܢ ܬܘܩܢܐ ܕܒܐܬܝܐ ܦܝܫ ܡܫܝܚܐ ܚܠܘܨܝܐ ܐܪܝܐ. ܐܝܡܐ ܡܢ ܬܘܩܢܐ ܕܒܐܬܝܐ ܦܝܫ ܡܫܝܚܐ ܒܝܗ ܚܠܘܨܝܐ ܐܪܝܐ. ܐܝܬܠܢ ܚܠܘܨܝܐ ܡܘ؟ ܚܠܘܨܝܐ ܐܪܝܐ. ܡܐ ܬܘܩܢܐ ܦܝܫ ܡܘܦܠܚܐ ܩܐ ܡܫܚܬܐ ܕܚܠܘܨܝܐ ܐܪܝܐ؟ ܚܠܘܨܝܐ ܚܠܘܨܝܐ ܡܘܕܝ ܒܟܬܒܢ ܒܘ ܩܠܡܐ؟ ܐܪܝܐ. ܗܘܠ ܡܠܢ ܡܐ، ܐܝܡܐ ܡܢ ܬܘܩܢܐ ܕܒܐܬܝܐ ܦܝܫ ܡܫܝܚܐ، ܦܝܫ ܡܘܦܠܚܐ ܩܐ ܡܫܚܬܐ ܕܚܠܘܨܝܐ ܐܪܝܐ؟ ܗܘܠ ܡܠܢ ܢܢܘܡܬܪ، ܡܢܘܡܬܪ، ܐܘ ܣܢܬܝܡܬܪ، ܐܘ ܒܪܘܡܘ ܡܬܪ. ܡܐ ܐܡܪܢ؟ ܡܘܫܚܬܐ ܕܚܠܘܨܝܐ ܦܝܫ ܡܫܝܚܐ ܒܡܘ؟ ܒܪܘܡܘ ܡܬܪ. ܝܥܢܝ ܐܝܢܝ ܝܠܗ ܓܘܘܒ ܕܝܗ، ܐܝܢܝ ܝܠܗ ܦܘܢܝܐ ܕܝܗ؟ ܕܠܬ ܝܠܗ ܡܘܕܝ؟ ܒܪܘܡܘ ܡܬܪ. ܫܒܘܩ ܡܢ ܕܐܗܐ ܬܘܩܢܐ ܦܝܫ ܡܘܦܠܚܐ ܩܐ ܡܫܚܬܐ ܕܚܠܘܨܝܐ ܐܪܝܐ، ܐܝܬܠܢ ܬܘܩܢܐ ܐܚܪܢܐ ܫܡܗ ܝܠܗ ܡܘ؟ ܡܘܢܘܡܬܪ. ܐܗܐ ܡܘܢܘܡܬܪ ܦܝܫ ܡܘܦܠܚܐ ܩܐ ܡܫܚܬܐ ܕܚܠܘܨܝܐ ܕܡܣܛܪܝܬܐ ܡܢ ܗܘܦ̈ܐ ܟܪܝܟܐ. ܝܥܢܝ ܡܢܝܢܐ ܡܢ ܗܘܦ̈ܐ ܐܝܬܠܢ ܟܪܝܟܐ ܓܘ ܚܕ ܡܐܢܐ، ܡܘ ܬܘܩܢܐ ܦܝܫܐ ܡܘܦܠܚܐ ܩܐ ܡܫܚܬܐ ܕܐܗܐ ܡܢܝܢܐ، ܐܗܐ ܡܣܛܪܝܬܐ ܡܢ ܗܘܦ̈ܐ؟ ܝܠܗ ܡܘ؟ ܡܘܢܘܡܬܪ. ܕܐܬܚ ܠܐܟܐ طلاب، ܦܪܡ ܠܢ ܐܟܐ ܬܘܩܢܐ ܕܦܝܫ ܡܘܦܠܚܐ ܩܐ ܡܫܚܬܐ ܕܚܠܘܨܝܐ ܝܗܘܐ ܗܘ ܡܘ ܬܘܩܢܐ؟ ܒܪܘܡܘܡܬܪ. ܐܝܢܝ ܦܝܫܠܗ ܡܘܟܫܚ، ܚܘܫܒܢ ܠܗ ܐܘ ܚܙܝ ܠܗ ܐܗܐ ܬܘܩܢܐ؟ ܝܗܘܐ ܝܕܘܥܐ ܐܝܛܠܝܐ ܬܘܪܫܠܝ ܐܘ ܐܘܢܓܠܘܣܬܐ ܬܘܪܫܠܝ. ܕܐܟܝ ܒܥܡܠܝܬܐ، ܕܐܟܝ ܒܡܦܠܚܬܐ ܕܐܗܐ ܥܡܠܝܬܐ ܐܒܘܒܐ ܡܢ ܙܒܩ، ܡܠܝܐ ܡܢ ܙܒܩ، ܕܪܝܐ ܓܘ ܡܐܢܐ ܡܢ ܙܒܩ، ܥܡܠܝܬܐ ܕܚܠܘܨܝܐ ܐܪܝܐ ܘܚܠܘܨܝܐ ܙܒܩ ܗܘܝܐ ܝܠܗ ܟܠܝܐ ܝܠܗ ܓܒ ܚܕ ܢܩܘܣܬܐ، ܘܢܩܘܣܬܐ ܝܗܘܐ ܩܪܝܐ ܒܟܡܐ؟ ܒ760 ܡܠܝܡܬܪ ܐܘ ܡܨܐ ܩܪܐ 0.76 ܡܬܪ. ܚܙܝܐ ܝܠܗ ܓܘ ܕܐܗܐ ܥܡܠܝܬܐ ܐܝ ܢܣܒܬ ܨܠܝܬܐ ܕܐܗܐ ܐܒܘܒܐ ܕܝܢ ܗܘܝܐ ܝܠܗ ܚܕ ܣܦܘܩܝܐ. ܐܘ ܣܦܘܩܝܐ ܗܘܝܐ ܦܝܫ ܩܪܝܐ ܣܦܘܩܝܐ ܕܬܘܪܫܠܝ، ܐܘ ܡܨܚ ܩܪܚ ܠܗ ܪܘܚܐ ܡܢ ܣܦܘܩܝܐ، ܠܝܬ ܠܐ ܚܒܫ ܓܘܗ ܕܝܗ ܗܘܐ ܦܘܚܐ. ܪܘܚܐ ܡܢ ܣܦܘܩܝܐ، ܐܘ ܪܘܚܐ ܦܝܫ ܩܪܝܐ ܒܡܘ؟ ܪܘܚܐ ܕܬܘܪܫܠܝ. ܦܪܡ ܠܢ ܕܐܗܐ ܡܢܕܝ، ܡܢܝ ܦܝܫ ܡܫܝܚܐ، ܕܐܟܝ ܦܝܫ ܡܫܝܚܐ ܚܠܘܨܝܐ ܐܪܝܐ ܘܐܝܢܝ ܦܝܫ ܠܗ ܡܫܝܚܐ ܠܗ، ܘܗܪ ܗܕܟ ܦܪܡ ܠܢ ܚܠܘܨܝܐ ܐܪܝܐ، ܐܚܝܢܘܬܐ ܒܝܢ ܚܠܘܨܝܐ ܘܚܝܠܐ ܘܚܠܘܨܝܐ ܘܫܬܝܚܘܬܐ ܫܬܚܝܬܐ. ܗܕܝܐ ܒܬ ܐܬܚ ܕܪܫܚ طلاب ܚܕܝܘܬܐ ܕܚܠܘܨܝܐ. ܚܕܝܘܬܐ ܕܚܠܘܨܝܐ. ܪܒܐ ܝܕܘܥ̈ܐ ܐܬܝܐ ܝܢܐ ܡܘܫܚܐ ܝܢܐ ܟܠ ܚܕ ܡܢܝܗܝ ܚܕ ܚܕܝܘܬܐ ܩܐ ܚܠܘܨܝܐ. ܐܝܬܠܢ ܚܡܫܐ ܚܕܝܘܬ̈ܐ ܐܣܝ̈ܐ ܦܝܫܝ ܡܘܦܠܚܐ ܩܐ ܚܠܘܨܝܐ. ܚܕ ܡܢܝܗܝ ܝܠܗ ܚܕܝܘܬܐ ܕܡܠܝܡܬܪ ܙܒܩ ܠܦܘܬ ܝܕܘܥܐ ܕܬܘܪܫܠܝ. ܗܪ ܗܕܟ ܦܝܫܠܗ ܩܪܝܐ نفس ܫܡܐ ܕܝܗ ܠܦܘܬ ܛܘܪܢܬܐ ܕܝܗ ܐܘ ܚܙܝܬܐ ܕܝܗ ܬܘܩܢܐ ܒܬܘܪ. ܬܪܝ، ܘܗܪ ܗܕܟ ܐܝܬܠܢ ܢܘܩܛܐ ܬܠܬܐ ܝܠܗ ATM، ܘܗܪ ܗܕܟ ܐܘ ܕܐܪܒܥܐ ܝܠܗ ܦܣܟܠ، ܘܕܚܡܫܐ ܝܠܗ ܟܡܐ؟ ܡܘܕܝ؟ ܟܝܠܘ ܦܣܟܠ. ܐܢܐ ܚܡܫܐ ܚܕܝܘܬ̈ܐ ܐܝܬܠܢ ܚܠܘܨܝܐ. ܚܡܫܐ ܚܕܝܘܬ̈ܐ ܐܝܬܠܢ ܚܠܘܨܝܐ طلاب. ܪܒܐ ܥܕܢܐ ܓܘ ܫܘܐܠܐ ܐܘ ܓܘ ܓܘܒܝܐ ܒܐܬܝ ܠܢ، ܐܝܬܠܝ ܗܕܟܐ ATM ܒܥܝܢ ܥܒܕܬ ܠܗ ܠܝ ܒܚܕܝܘܬܐ ܐܚܪܬܐ ܕܚܠܘܨܝܐ، ܐܝܟ ܟܝܠܘ ܦܣܟܠ ܐܘ ܡܠܝܡܬܪ ܙܒܩ ܐܘ ܬܘܪ ܐܘ ܟܝܠܘ ܦܣܟܠ ܐܘ ܦܣܟܠ. لازم ܐܢܐ ܚܙܢܝ ܚܕ ܦܘܪܫܢܐ، ܚܕ ܦܚܡܬܐ ܒܝܢ ܕܐܢܝ ܚܕܝܘ̈ܬܐ ܕܝܠܗ ܠܝ. لازم ܦܪܡܢܗ. ܐܗܐ ܦܪܡܬܐ، ܐܗܐ ܟܪܝܘܬܐ ܒܘܬ ܚܕܝܘ̈ܬܐ ܕܚܠܘܨܝܐ لازم ܦܪܡܢܗ، ܩܕ ܡܨܢ ܡܫܢܢ ܫܚܠܦܬܐ ܡܢ ܚܕ ܚܕܝܘܬܐ ܠܚܕܝܘܬܐ ܐܚܪܬܐ. ܐܚܢܢ ܝܕܥܚ ܟܠ ܚܕ ATM ܝܠܗ مقابل ܟܡܐ؟ 760 ܡܝܠܝܡܝܬܪ زئبق. طلاب، ܐܢܐ ܐܝܬܠܝ ܚܕ ATM ܝܠܗ 760 ܡܝܠܝܡܝܬܪ زئبق. ممكن ܝܠܝ 10 ATM، ܐܢܐ ܕܐܟܝ ܒܬ ܝܗܒܢ ܡܝܠܝܡܝܬܪ زئبق؟ ܐܝܬܠܝ معمل ܫܚܠܦܬܐ ܒܝܢ ATM ܘܡܝܠܝܡܝܬܪ زئبق. ܡܘ ܝܠܗ؟ ܝܠܗ 760. ܝܠܗ ܡܘ طلاب؟ ܝܠܗ 760. ܝܥܢܝ ܐܢ ܝܗܒܠܝ 1,000,000 ATM، 1,000,000 ATM ܡܨܢ ܥܒܕܢܗ ܒܡܝܠܝܡܝܬܪ زئبق، ܡܨܢ ܥܒܕܢ ܡܝܠܝܡܝܬܪ زئبق ܒܡܨܥܝܘܬܐ ܕܡܘ ܡܢܝܢܐ؟ 760 ܡܝܠܝܡܝܬܪ زئبق. طلاب، ܐܢܐ ܡܘ ܦܪܡܐ ܡܢ ܕܐܗܐ ܡܢܕܝ؟ ܗܘ ܦܪܡܐ ܐܢܐ ܐܝܡܢ ܝܠܝ ܚܕܝܘܬܐ ATM ܥܒܕܢܗ ܡܝܠܝܡܝܬܪ زئبق، لازم ܐܝܬܠܝ ܚܕ معمل، ܚܕ ܡܢܝܢܐ ܕܫܚܠܦܬܐ. ܡܘ ܝܠܗ ܡܢܝܢܐ ܕܫܚܠܦܬܐ ܕܝܝ؟ 760 ܡܝܠܝܡܝܬܪ زئبق. ܝܥܢܝ ܟܠ ܚܕ ATM ܝܠܗ مقابل 760 ܡܝܠܝܡܝܬܪ زئبق. ܝܥܢܝ ATM ܝܠܗ ܒܘܫ ܓܘܪܐ ܡܢ ܡܝܠܝܡܝܬܪ زئبق. دائما ܐܚܢܝ ܝܘܚ ܫܩܝܠܐ ܓܘ ܣܕܪܐ ܕܡܩܕܡ ܓܘ 10 ܘ9 ܘܐܢܐ ܟܠܗ ܫܩܝܠܚ، ܐܢ ܚܕ ܚܕܝܘܬܐ ܓܘܪܬܐ ܥܒܕܚ ܠܗ ܙܥܘܪܬܐ ܐܘ ܙܥܘܪܬܐ ܥܒܕܚ ܠܗ ܓܘܪܬܐ، ܕܐܟܝ ܦܠܚܚ ܠܗ؟ دائما ܐܢ ܓܘܪܐ ܥܒܕܢ ܙܥܘܪܐ ܐܘ ܙܥܘܪܐ ܥܒܕܢ ܓܘܪܐ، ܐܝܬܠܝ علاقة ܕܦܠܚܬܐ ܝܢ ܡܘ؟ ܥܦܦܬܐ. ܐܢ ܩܐ ܛܘܦܣܐ ܐܝܬܠܝ ATM ܘܒܥܝܐ ܝܠܗ ܒܡܝܠܝܡܝܬܪ زئبق، ܐܢܐ ܡܐ ܒܥܒܕܢܗ؟ ܒܥܒܕܢܗ ܒܘܬ 760 ܡܝܠܝܡܝܬܪ زئبق. ܒܣ ܐܢ ܐܝܬܠܝ ܡܝܠܝܡܝܬܪ زئبق ܘܐܢܐ ATM، ܒܥܒܕܢܗ ܦܠܚ 760 ܡܝܠܝܡܝܬܪ زئبق. ܐܗܐ ܐܚܝܢܘܬܐ لازم ܦܪܡܢܗ ܩܕ ܡܨܢ ܫܚܠܦܢ ܡܢ ܚܕ ܚܕܝܘܬܐ ܠܚܕܝܘܬܐ ܐܚܪܬܐ ܕܚܠܘܨܝܐ. ܗܪ ܗܕܟ ܐܝܬܠܢ ܚܕ ATM ܝܠܗ مقابل 760 ܬܘܪ. نفس ܕܡܢܝܢܐ. ܐܢ ܛܠܒ ܡܢܝ ATM ܥܒܕܚ ܠܗ ܡܝܠܝܡܝܬܪ زئبق، نفس ܕܡܢܝܢܐ 760. ܘܐܢ ܗܪ ܗܕܟ ܛܠܒ ܚܕ ATM ܥܒܕܚ ܠܗ ܬܘܪ، ܝܠܗ نفس ܕܡܢܝܢܐ، ܝܠܗ ܟܡܐ؟ 760 ܬܘܪ. ܗܪ ܗܕܟ ܐܝܬܠܝ طلاب 1 ܡܝܠܝܡܝܬܪ زئبق ܝܠܗ ܚܕ ܬܘܪ، ܝܥܢܝ ܐܝ ܝܠܗ ܫܘܝܐ. ܐܢ ܐܡܪ ܐܝܬܠܝ 100 ܬܘܪ ܥܒܕ ܠܗ ܠܝ ܡܝܠܝܡܝܬܪ زئبق، ܬܡܢ ܝܠܗ 100 ܡܝܠܝܡܝܬܪ زئبق. ܩܡܘ؟ ܣܒܒ ܝܠܗ نفس ܕܚܕܝܘܬܐ. ܗܪ ܗܕܟ طلاب ܐܝܬܠܢ ܚܕ ATM ܫܘܐ ܟܡܐ؟ 1.01325 ܒܘܬ 10 ܐܘܣ 5 ܦܣܟܠ. تمام؟ ܐܝܬܠܢ ܡܝܕܥܬܐ ܕܦܣܟܠ ܓܘ ܟܬܒܐ. ܐܢ ܐܬܚ ܡܬܚ ܦܣܟܠ، ܡܐ ܝܠܗ ܡܝܕܥܬܐ ܕܦܣܟܠ ܓܘ ܟܬܒܐ؟ ܕܐܡܪܚ ܠܗ ܐܠܝܟܘܢ، ܗܘܠ ܡܠܢ ܡܝܕܥܬܐ ܕܦܣܟܠ ܝܠܗ ܚܠܘܨܝܐ ܕܥܒܕ ܠܗ ܚܝܠܐ ܒܟܡܝܘܬܐ 1 ܢܝܘܬܢ ܥܠ ܫܛܝܚܘܬܐ ܫܛܚܝܬܐ ܚܕܝܘܬܐ ܡܬܪܐ ܡܪܒܥܐ. ܝܠܗ ܚܝܠܐ ܕܥܒܕ ܠܗ، ܐܘ ܝܠܗ ܚܠܘܨܝܐ ܕܥܒܕ ܠܗ ܚܝܠܐ ܒܟܡܝܘܬܐ ܕ1 ܢܝܘܬܢ ܥܠ ܫܛܝܚܘܬܐ ܫܛܚܝܬܐ ܒܚܕܝܘܬܐ ܐܘ ܒܟܘܝܠܐ ܕܡܬܪܐ ܡܪܒܥܐ. ܐܝ ܝܠܗ ܡܝܕܥܬܐ ܕܦܣܟܠ، ܠܐ ܡܢܫܝܬܘܢ ܠܗ. ܗܪ ܗܕܟ ܐܝܬܠܗ ܗܘܐ ܠܢ ܡܝܕܥܬܐ ܕܢܝܘܬܢ، ܗܡ ܢܝܘܬܢ ܐܝܬܠܢ ܡܝܕܥܬܐ ܢܝܘܬܢ ܪܒܐ مهم ܝܠܗ. ܐܦ ܐܝ ܐܝܬܠܢ ܗܘܠ ܡܢܐ ܝܠܗ ܚܝܠܐ ܕܡܙܝܕܐ ܡܢ ܣܘܪܗܒܐ ܕܟܘܬܠܐ ܕ1 ܟܝܠܘܓܪܡ ܡܢ ܗܘܠܐ ܒܟܡܝܘܬܐ ܕܡܬܪܐ ܥܠ ܪܦܦܐ. ܐܢܐ ܬܪܘܝ ܚܕܝܘܬܐ، ܐܢܐ ܬܪܘܝ ܡܝܕܥܝܬ̈ܐ ܪܒܐ مهم ܝܠܗܝ. ܗܪ ܗܕܟ ܡܝܕܥܬܐ ܕܢܝܘܬܢ ܐܘ ܦܝܫܐ ܓܕܝܡܬܐ ܢܝܘܬܢ ܒܐܢ ܠܦܬܘܚܣܐ ܐܘܚܕܢܝܐ SI. ܐܢܐ طلاب، ܐܢܐ ܪܒܐ مهم ܝܠܗ ܡܝܕܥܝܬ̈ܐ، ممكن ܐܬܝ ܠܢ. ܗܪ ܗܕܟ ܕܐܬܚ طلاب، ܐܝܬܠܢ ܚܕܝܘܬܐ ܐܚܪܬܐ ܕܫܚܠܦܬܐ، ܟܠ ܚܕ ATM ܝܠܗ 101.325 ܟܝܠܘ ܦܣܟܠ. ܟܡܐ؟ ܚܕ ATM ܫܘܐ 101.325 ܟܝܠܘ ܦܣܟܠ. ܐܢܐ عمليات لازم ܦܪܡܢܗ. ܐܗܐ جدول، ܐܗܐ ܣܘܪܓܕܐ ܕܐܢ ܟܬܝܒ ܠܗ ܠܐܟܐ، لازم ܦܪܡܚ ܠܗ ܩܕ ܡܨܚ ܫܚܠܦܚ ܡܢ ܚܕ ܚܕܝܘܬܐ ܠܚܕܝܘܬܐ ܐܚܪܬܐ. ܒܟܪܝܘܬܐ، ܐܢܐ ܡܢܝܢܐ لازم ܝܠܦܢ ܩܕ ܐܢܐ ܡܨܢ ܡܚܠܢ ܐܘ ܫܪܢ ܚܕ ܫܘܐܠܐ ܛܠܒ ܠܝ ܡܢ ܚܕ ܚܕܝܘܬܐ ܠܚܕܝܘܬܐ ܐܚܪܬܐ. ܪܒܐ ܥܕܢܐ ܒܝܠܝ ܓܘ ܓܘܒܝܐ ܒܐܡܪܢ ܐܝܬܠܝ 10 ATM، ܟܡܐ ܡܝܠܝܡܝܬܪ ܙܝܒܩ ܬܘܝܐ؟ ܕܐܬܚ ܚܫܒܢܚ ܠܗ، ܚܕ ܡܢ ܓܘܒܝܐ ܕܦܠܛܐ ܠܢ، ܒܬ ܬܘܐ ܦܠܛܐ ܕܝ ܗܘ، ܒܣ ܓܘ ܕܐܗܐ ܥܡܠܝܬܐ لازم ܦܪܡܢܐ ܐܚܝܢܘܬܐ ܒܝܢ ATM ܘܡܝܠܝܡܬܪ ܙܝܒܩ ܝܠܗ ܡܘ؟ ܝܠܗ 760. ܐܚܝܢܘܬܐ ܒܝܢ ATM ܘܬܘܪ ܝܠܗ ܟܡܐ؟ 760. ܐܚܝܢܘܬܐ ܒܝܢ ܡܝܠܝܡܬܪ ܙܝܒܩ ܘܬܘܪ ܝܠܗ ܟܡܐ؟ ܝܠܗ 70، ܝܠܗ ܚܕ. ܐܚܝܢܘܬܐ ܒܝܢ ATM ܘܦܣܟܠ ܝܠܗ 1.0325 ܒܬ10 ܐܘܣ 5 ܦܣܟܠ. ܘܗܪ ܗܕܟ ܐܢ ܗܘܐ ܠܢ 1 ATM، ܡܐ ܝܠܗ علاقة ܒܝܢ ATM ܘܟܝܠܘ ܦܣܟܠ؟ ܝܠܗ 101.325 ܟܝܠܘ ܦܣܟܠ. ܬܐ ܡܚܠܚ ܠܢ، ܐܘ ܩܡ ܡܚܠܚ ܠܢ ܚܕ ܫܘܐܠܐ، ܐܝܬܠܢ ܝܕܘܥܐ ܦܝܫܠܗ ܡܟܘܦܫܐ ܬܪܝ ܫܪ̈ܛܐ ܠܗܘܦܐ. ܐܡ ܡܘ ܩܪܝ ܠܗ ܐܢ ܫܪ̈ܛܐ؟ ܐܡ ܩܪܝ ܠܗ ܐܢ ܫܪ̈ܛܐ، ܫܪ̈ܛܐ ܡܘܫܚܝ̈ܐ. ܝܥܢܝ ܪܒܐ ܥܕܢܐ ܓܘ ܚܕ ܡܢ ܫܘܐܠܐ ܕܝܠܗ ܠܝ ܒܐܡܪܝ ܚܘܬ ܫܪܛܐ ܡܘܫܚܝܐ. ܝܥܢܝ ܐܝܡܢ طالب ܡܢܝ ܕܚܘܬ ܫܪܛܐ ܡܘܫܚܝܐ، لازم ܦܪܡܢ ܡܘ ܝܠܗ ܐܢ ܫܪ̈ܛܐ ܡܘܫܚܝ̈ܐ. تمام؟ ܬܪܝܢ ܫܪ̈ܛܐ ܡܘܫܚܝ̈ܐ ܠܗܘܦܐ، ܚܕ ܡܢܗ ܝܠܗ ܕܪܟܐ ܕܚܡܝܡܘܬܐ، لازم ܗܘܝܐ ܣܝܦܪ ܣܠܝܙܝܬܐ. ܐܢܐ ܝܠܗ ܫܪ̈ܛܐ ܡܘܫܚܝ̈ܐ. ܫܪ̈ܛܐ ܡܘܫܚܝ̈ܐ ܕܝܢ ܟܡܐ ܝܠܗܝ؟ ܣܝܦܪ ܣܠܝܙܝܐ ܕܪܟܐ ܕܚܡܝܡܘܬܐ، ܘܚܠܘܨܝܐ ܕܝܗ ܗܘܐ ܟܡܐ؟ 1 ATM. ܐܢܐ ܬܪܝܢ ܫܪ̈ܛܐ ܦܝܫܝ ܩܪܝ ܒܡܘ؟ ܫܪ̈ܛܐ ܡܘܫܚܝ̈ܐ. ممكن ܐܬܝ ܠܝ ܓܘ، ܡܘ ܐܝܡܢ ܡܐ ܕܐܬܝ ܝܠܗ ܫܪܛܐ ܡܘܫܚܝܐ؟ ܐܡܪܝ ܕܪܟܐ ܕܚܡܝܡܘܬܐ ܣܝܦܪ ܣܠܝܙܝܬܐ، ܚܠܘܨܝܐ 1 ATM، ܐܘ ܕܪܟܐ ܕܚܡܝܡܘܬܐ 10 ܣܠܝܙܝܬܐ، ܚܠܘܨܝܐ 2 ATM، ܐܘ ܬܪܘܝܗܝ ܡܢ ܚܕܕܐ، ܐܘ ܐܦܚܬ ܡܢܝܗܝ. أكيد ܕܪܟܐ ܕܚܡܝܡܘܬܐ ܐܝܡܢ ܗܘܐ ܣܝܦܪ ܣܠܝܙܝܬܐ، ܘܗܪ ܗܕܟ ܚܠܘܨܝܐ ܒܗܘܐ 1 ATM ܓܘ ܕܗܝ ܥܕܢܐ، ܡܨܚ ܩܪܚ ܠܗ ܐܢܐ ܬܪܝܢ ܫܪ̈ܛܐ ܝܠܗ ܫܪ̈ܛܐ ܡܘܫܚܝ̈ܐ ܠܡܘܕܝ؟ ܠܗܘܦܐ. ܘܦܝܫܝ ܓܕܝܡܐ ܒܡܘ؟ STP. STP. ܝܥܢܝ ܡܘ؟ ܕܪܟܐ ܕܚܡܝܡܘܬܐ ܘܚܠܘܨܝܐ ܡܘܫܚܝܐ. ܕܪܟܐ ܕܚܡܝܡܘܬܐ ܘܚܠܘܨܝܐ ܡܘܫܚܝܐ ܦܝܫܝ ܓܕܝܡܐ ܒSTP. ممكن ܠܐ ܐܡܪܝ ܚܘܬ ܫܪܛܐ ܡܘܫܚܝܐ، ܡܕܟܪܝ ܕܚܘܬ ܫܪܛܐ ܕSTP. ܝܥܢܝ ܦܪܡܐ ܝܘܢ ܐܗܐ ܝܠܗ ܚܘܬ ܫܪܛܐ ܡܘܫܚܝܐ. ܬܐ ܐܬܚ ܫܩܠܚ ܠܢ ܚܕ ܛܘܦܣܐ ܕܝܠܗ ܡܘܕܟܪܐ ܓܘ ܟܬܒܐ، ܫܘܐܠܐ ܛܘܦܣܢܝܐ، ܕ1 4 ܘ4 1 ܦܐܬܐ ܕ108، ܡܢ ܡܠܢ؟ ܗܠ ܡܠܢ ܡܛܐ ܡܨܥܬ ܚܠܘܨܝܐ ܐܪܥܝܐ ܓܘ ܡܕܝܢܬܐ ܕܢܘܗܕܪܐ. ܐܚܢܝ ܓܘ ܟܬܒܐ ܡܕܟܪ ܠܗ ܐܒܘ ܙܒܝ، ܐܢܐ ܩܪܝܢ ܠܗ ܚܘ ܟܬܝ ܡܫܘܚܠܦ ܠܗ ܠܡܕܝܢܬܐ ܕܢܘܗܕܪܐ، ܝܠܗ ܟܡܐ؟ ܝܠܗ 0.830 ATM. ܝܠܗ ܡܘ طلاب؟ ܣܝܦܪ point ܟܡܐ؟ ܐܟܐ ܪܒܐ مهم ܝܠܗ. 0.830 ATM. ܡܘܕܝ ܚܕܝܘܬܐ ܝܠܗ؟ ܒܚܕܝܘܬܐ ܕATM. ܗܠ ܡܠܐ ܥܒܘܪ ܥܢ ܚܕܝܘܬܐ، ܐܗܐ ܚܕܝܘܬܐ ܕܝܠܗ ܓܘ ܡܕܝܢܬܐ ܕܢܘܗܕܪܐ، ܒܡܘ؟ ܡܝܠܝܡܬܪ ܙܝܒܩ ܘܒܟܝܠܘ ܦܣܟܠ. ܡܘ ܚܕܝܘܬܐ؟ ܡܝܠܝܡܬܪ ܙܝܒܩ ܟܝܠܘ ܦܣܟܠ. ܐܢܐ ܬܐ ܐܠܦ ܡܫܪܢ ܐܠܝ طلاب. ܡܘ ܛܠܒܐ ܡܢܝ؟ ܐܠܦ. ܡܘ ܝܗܒܠܝ؟ ܗܘܠܝ ܠܝ ܚܕܝܘܬܐ ܕATM. ܒܥܝܐ ܝܠܗ ܡܘ ܚܕܝܘܬܐ ܡܢܝ؟ ܒܡܝܠܝܡܬܪ ܙܝܒܩ. طلاب، ܐܢܐ ܐܟܐ ܒܟܪܝܘܬܐ لازم ܝܕܥܢ ܚܕ ܐܚܝܢܘܬܐ ܒܝܢ ATM ܘܡܝܠܝܡܬܪ ܙܝܒܩ. ܡܘܕܝ ܐܚܝܢܘܬܐ ܝܠܗ ܒܝܢ ATM ܘܡܝܠܝܡܬܪ ܙܝܒܩ؟ ܐܢܐ ܝܕܥܢ ܟܠ 1 ATM، ܗܘܠ ܡܕܟܝ ܠܝ ܟܠ 1 ATM ܝܠܗ 760 ܡܝܠܝܡܬܪ ܙܝܒܩ. ܝܥܢܝ ܡܨܐ ܐܡܪܢ 700، ܥܡܠܝܬܐ ܕܫܚܠܦܬܐ ܒܝܢ ATM ܘܡܝܠܝܡܬܪ ܙܝܒܩ ܝܠܗ ܟܡܐ؟ ܝܠܗ 760. دائما ܘܕܐܝܬܠܝ ܬܗܘܐ ܚܘܬ ܬܒܪܐ، ܘܕܠܝܬ ܠܝ ܓܢܝܙܐ ܡܬܢ ܠܗ ܥܠ ܬܒܪܐ. ܬܐ ܐܬܢ ܫܪܢ ܫܘܐܠܐ ܕܝܝ ܡܘ ܡܠܢ؟ ܗܘܠ ܡܠܢ ܐܝܬܠܝ ܟܡܐ؟ 0.830 ATM. ܒܘܬ ܡܘ ܚܕܝܘܬܐ ܒܥܝ ܡܢܝ طلاب؟ ܒܥܝ ܡܢܝ ܡܝܠܝܡܬܪ ܙܝܒܩ. ܕܘܬܢ ܡܝܠܝܡܬܪ ܙܝܒܩ ܥܠܘܠ ܬܒܪܐ. ܡܘ ܚܕܝܘܬܐ ܒܥܝܢ ܓܕܡܐ ܠܐ ܦܝܫܐ؟ ATM. ܡܬܢ ATM ܠܬܚܬ. ܕܐܬܢ ܦܚܡܢ ܚܕ ܦܚܡܬܐ ܒܝܢ ATM ܡܝܠܝܡܬܪ ܙܝܒܩ. ܡܨܢ ܐܡܪܢ ܟܠ 1 ATM ܝܠܗ 760 ܡܝܠܝܡܬܪ ܙܝܒܩ. ܕܐܬܚ ܫܒܩ ܟܡܐ؟ ܐܝܡܢ ܫܚܠܦܚ ܡܢ 1 ATM ܠܡܝܠܝܡܬܪ ܙܝܒܩ، ܫܒܩ ܟܡܐ ܦܠܛܐ ܕܝܗ؟ ܫܒܩ 631. ܦܠܛܐ ܟܡܐ؟ نتيجة ܕܝܗ ܦܠܛܐ ܟܡܐ؟ 631 ܡܝܠܝܡܬܪ ܙܝܒܩ. طلاب، ܐܝ ܚܕ. ܡܘ ܥܒܕ ܠܢ؟ ܫܚܠܦ ܠܢ ܡܢ 1 ATM ܠܡܝܠܝܡܬܪ ܙܝܒܩ. ܟܡܐ ܦܠܛ ܠܗ؟ ܦܠܛ ܠܗ 631. ܐܝܬ ܝܗܘܐ ܫܘܐܠܐ ܕܐܠܦ. ܘܕܒܝܬ ܡܐ ܛܠܒܐ ܡܢܢ طلاب؟ ܗܘܠ ܛܠܒܐ ܡܢܢ ܒܝܢܐ ܐܗܐ ܚܕܝܘܬܐ ܒܟܝܠܘ ܦܣܟܠ. ܐܢܐ ܡܘ ܒܥܒܕܢ؟ ܕܐܬܢ ܟܬܒܢ ܚܕ علاقة ܒܝܢ ܟܝܠܘ ܦܣܟܠ ܘATM. ATM ܒܥܝܢ ܡܫܚܠܡܐ ܦܢܐ ܠܡܘ؟ كيلوباسكال. ܐܢܐ ܐܢ ܡܐ علاقة ܝܠܗ بين ATM كيلوباسكال؟ ܐܝܬܠܢ ܟܠ ܚܕ ATM ܝܠܗ 101.325 كيلوباسكال. تمام؟ ܝܥܢܝ ܟܡܐ ܝܠܗ؟ 101.325 كيلوباسكال. ܒܬ ܐܬܢ ܡܬܚ ܕܐܝܬ ܐܝܬܠܝ ATM ܟܡܐ ܝܠܗ ܠܝ؟ 0.830 ATM ܒܘܬ ܡܘܚܕܝܘܬܐ ܒܥܝܐ كيلوباسكال، ܡܬܢܐ ܥܠ. ܡܘܚܕܝܘܬܐ ܠܐ ܒܥܝܢ، ܒܥܝܢ ܦܪܩܢ ܡܢܗ ATM، ܡܬܢܐ ܟܘܦܐ ܩܕ ܓܕܡܐ. ܩܕ ܕܐܟ ܕܓܕܡ ܠܢ ܐܢܐ ܬܪܝ ATM ܚܫ ܠܗ ܡ ATM، ܐܢ ܦܝܫܐ ܠܝ ܐܚܟܝ ܡܘܚܕܝܘܬܐ ܕܡܠܝܡܬܪ ܙܝܒܩ، ܡܨܚ ܟܬܒܢ ܐܘ معمل ܫܚܠܦܬܐ ܕبين ATM كيلوباسكال ܥܠ ܟܡܐ ܝܠܗ؟ 101.325 كيلوباسكال ܥܠ ܚܕ ATM، ܩܕ ATM ܓܕܡܐ ܡ ATM ܦܝܫܐ ܠܝ ܚܕܝܘܬܐ ܒܠܚܘܕ ܐܘ ܕܡܘ؟ ܐܘ ܕܚܠܘܨܝܐ ܕܝܠܗ باسكال، ܘܒܚܫܒܬܝ ܦܠܛܐ ܟܡܐ؟ 84.1 ܡܘܕܝ؟ كيلوباسكال. ܐܝܬܠܢ ܛܘܦܣ̈ܐ ܐܚܪ̈ܢܐ ܪܒܐ ܡܨܚ ܚܠܚ ܠܗ ܓܘ ܟܬܒܐ ܕܝܢ، ܟܛܘܦܣܐ، ܫܘܐܠܐ ܐܘ ܕܘܪܫܐ ܫܘܪܪܝܐ، ܗܘܠ ܡܕܟܘܪ ܠܗ ܠܝ، ܗܘܠ ܡܪ ܠܝ. ܕܘܪܫܐ ܫܘܪܪܝܐ ܕܚܕ ܗܘܠ ܡܪ ܠܝ ܫܚܠܦ ܠܢ ܐܝܬܠܢ 1.75 ATM ܠكيلوباسكال ܘܡܠܝܡܬܪ ܙܝܒܩ، ܘܕܘܪܫܐ ܫܘܪܪܝܐ ܬܪܝ، ܗܘܠ ܡܪ ܠܝ ܫܚܠܦ ܠܝ 760 ܬܘ ܐܘ 570 ܬܘܪ ܠ ATM ܘܠكيلوباسكال. ܗܠ ܐܟܐ ܡܛܐ ܠܢ ܠܫܘܠܡܐ ܕܕܪܫܐ ܕܐܕܝܘܡ ܕܝܗܘܐ ܟܡܐ؟ ܣܗܡܐ ܕ1/4 ܦܣܘܩܐ ܪܒܝܥܝܐ. ܒܚܙܚ ܠܘܟܘܢ ܓܘ ܕܪܫܐ ܕܒܐܬܝܐ ܘܦܘܫܘܢ ܒܫܠܡܐ.